ಶ್ರೀ ಮಹಾಗೌರಿ ದುರ್ಗಾ ಅಷ್ಟೋತ್ತರಶತನಾಮಾವಳಿ. ಓಂ ಸರಸ್ವತ್ಯೈ ನಮಃ. ಓಂ ಭಗವತ್ಯೈ ನಮಃ. ಓಂ ಕುರುಕ್ಷೇತ್ರವಾಸಿನ್ಯೈ ನಮಃ. ಓಂ ಅವಂತಿಕಾಯೈ ನಮಃ. ಓಂ ಕಾಶ್ಯೈ ನಮಃ. ಓಂ ಮಧುರಾಯೈ ನಮಃ. ಓಂ ಸ್ವರಮಯಾಯೈ ನಮಃ. ಓಂ ಅಯೋಧ್ಯಾಯೈ ನಮಃ. ಓಂ ದ್ವಾರಕಾಯೈ ನಮಃ. ಓಂ ತ್ರಿಮೇಧಾಯೈ ನಮಃ. ಓಂ ಕೋಶಸ್ಥಾಯೈ ನಮಃ. ಓಂ ಕೋಶವಾಸಿನ್ಯೈ ನಮಃ. ಓಂ ಕೌಶಿಕ್ಯೈ ನಮಃ. ಓಂ ಶುಭವಾರ್ತಾಯೈ ನಮಃ. ಓಂ ಕೌಶಾಂಬರಾಯೈ ನಮಃ. ಓಂ ಕೋಶವರ್ಧಿನ್ಯೈ ನಮಃ. ಓಂ ಪದ್ಮಕೋಶಾಯೈ ನಮಃ. ಓಂ ಕುಸುಮವಾಸಾಯೈ ನಮಃ. ಓಂ ಕುಸುಮಪ್ರಿಯಾಯೈ ನಮಃ. ಓಂ ತರಲಾಯೈ ನಮಃ. ಓಂ ವರ್ತುಲಾಯೈ ನಮಃ. ಓಂ ಕೋಟಿರೂಪಾಯೈ ನಮಃ. ಓಂ ಕೋಟಿಸ್ಥಾಯೈ ನಮಃ. ಓಂ ಕೋರಾಶ್ರಯಾಯೈ ನಮಃ. ಓಂ ಸ್ವಯಂಭುವೈ ನಮಃ. ಓಂ ಸುರೂಪಾಯೈ ನಮಃ. ಓಂ ಸ್ಮೃತಿರೂಪಾಯೈ ನಮಃ. ಓಂ ರೂಪವರ್ಧನಾಯೈ ನಮಃ. ಓಂ ತೇಜಸ್ವಿನ್ಯೈ ನಮಃ. ಓಂ ಸುಭಿಕ್ಷಾಯೈ ನಮಃ. ಓಂ ಬಲಾಯೈ ನಮಃ. ಓಂ ಬಲದಾಯಿನ್ಯೈ ನಮಃ. ಓಂ ಮಹಾಕೌಶಿಕ್ಯೈ ನಮಃ. ಓಂ ಮಹಾಗರ್ತಾಯೈ ನಮಃ. ಓಂ ಬುದ್ಧಿದಾಯೈ ನಮಃ. ಓಂ ಸದಾತ್ಮಿಕಾಯೈ ನಮಃ. ಓಂ ಮಹಾಗ್ರಹಹರಾಯೈ ನಮಃ. ಓಂ ಸೌಮ್ಯಾಯೈ ನಮಃ. ಓಂ ವಿಶೋಕಾಯೈ ನಮಃ. ಓಂ ಶೋಕನಾಶಿನ್ಯೈ ನಮಃ. ಓಂ ಸಾತ್ವಿಕಾಯೈ ನಮಃ. ಓಂ ಸತ್ಯಸಂಸ್ಥಾಪನಾಯೈ ನಮಃ. ಓಂ ರಾಜಸ್ಯೈ ನಮಃ. ಓಂ ರಜೋವೃತಾಯೈ ನಮಃ. ಓಂ ತಾಮಸ್ಯೈ ನಮಃ. ಓಂ ತಮೋಯುಕ್ತಾಯೈ ನಮಃ. ಓಂ ಗುಣತ್ರಯವಿಭಾಗಿನ್ಯೈ ನಮಃ. ಓಂ ಅವ್ಯಕ್ತಾಯೈ ನಮಃ. ಓಂ ವ್ಯಕ್ತರೂಪಾಯೈ ನಮಃ. ಓಂ ವೇದವೇದ್ಯಾಯೈ ನಮಃ. ಓಂ ಶಾಂಭವ್ಯೈ ನಮಃ. ಓಂ ಕಾಲರೂಪಿಣ್ಯೈ ನಮಃ. ಓಂ ಶಂಕರಕಲ್ಪಾಯೈ ನಮಃ. ಓಂ ಮಹಾಸಂಕಲ್ಪಸಂತತ್ಯೈ ನಮಃ. ಓಂ ಸರ್ವಲೋಕಮಯಾಶಕ್ತ್ಯೈ ನಮಃ. ಓಂ ಸರ್ವಶ್ರವಣಗೋಚರಾಯೈ ನಮಃ.
ॐ सार्वज्ञवत्यै नमः। ॐ वाञ्छितफलदायिन्यै नमः। ॐ सर्वतत्त्वप्रबोधिन्यै नमः। ॐ जाग्रतायै नमः। ॐ सुषुप्तायै नमः। ॐ स्वप्नावस्थायै नमः। ॐ चतुर्युगायै नमः। ॐ चत्वरायै नमः। ॐ मन्दायै नमः। ॐ मन्दगत्यै नमः। ॐ मदिरामोदमोदिन्यै नमः। ॐ पानप्रियायै नमः। ॐ पानपात्रधरायै नमः। ॐ पानदानकरोद्यतायै नमः। ॐ विद्युद्वर्णायै नमः। ॐ अरुणनेत्रायै नमः। ॐ किञ्चिद्व्यक्तभाषिण्यै नमः। ॐ आशापूरिण्यै नमः। ॐ दीक्षायै नमः। ॐ दक्षायै नमः। ॐ जनपूजितायै नमः। ॐ नागवल्यै नमः। ॐ नागकर्णिकायै नमः। ॐ भगिन्यै नमः। ॐ भोगिन्यै नमः। ॐ भोगवल्लभायै नमः। ॐ सर्वशास्त्रमयायै नमः। ॐ विद्यायै नमः। ॐ स्मृत्यै नमः। ॐ धर्मवादिन्यै नमः। ॐ श्रुतिस्मृतिधरायै नमः। ॐ ज्येष्ठायै नमः। ॐ श्रेष्ठायै नमः। ॐ पाताळवासिन्यै नमः। ॐ मीमांसायै नमः। ॐ तर्कविद्यायै नमः। ॐ सुभक्त्यै नमः। ॐ भक्तवत्सलायै नमः। ॐ सुनाभायै नमः। ॐ यातनालिप्त्यै नमः। ॐ गम्भीरभारवर्जितायै नमः। ॐ नागपाशधरायै नमः। ॐ सुमूर्त्यै नमः। ॐ अगाधायै नमः। ॐ नागकुण्डलायै नमः। ॐ सुचक्रायै नमः। ॐ चक्रमध्यस्थितायै नमः। ॐ चक्रकोणनिवासिन्यै नमः। ॐ जलदेवतायै नमः। ॐ महामायै नमः। ॐ श्रीसरस्वत्यै नमः इति श्रीमहागौरीदुर्गा अष्टोत्तरशतनामावळी सम्पूर्णम्।